ଚଞ୍ଚଳେ। ଆଗ ଧରି ଦୂତି କରନି ନିଜ ପୁର ସଜନୀ ଲୋ ସଜନୀ। ନା ଲୋ ସଜନୀ। ହଁ। ତମେ ଏଇ ରାତି ବେଲେ କାଁ ହେଲା, ଲକିନ୍ ବେଲେ କେନ ଶୁଇ ପଡ଼ିଥିଲ ନା ଗୋ? ଏ ଭାଇ, ବଡ଼ କାମଟେ ପଡ଼ିଛେ। ମାଇ, ରାତି ବେଲେ ତମର କବାଡ଼ ହେସି କାଁ? ହଁ, ଏ ଲୋ। ମା, ରାତି କାଁ କବାଡ଼? କାଁ ଜାଣିଛୁ? ହଁ ରେ। ଆମେ ଯାଉଥିଲୁ ମାମୁଁ ଘର ସାଙ୍ଗେ। ହଁ, ହଁ। ବୁଆ, ଗରମ ଲାଗୁଛି ରେ। ହଏ, ଯାଉଥିଲୁ ଯେ। ହଁ। ନାଇଁ ପହଞ୍ଚି ପାରୁଛେ ତ, ଯିବାର କଥା ନା। ଗାଡ଼ି ଫେଲ୍ ହେଇଗଲା। ହଏ, ଅନ୍ଧାର ହେଇଗଲା। ହଁ, ପରକାନି। ଅନ୍ଧାର ହେଇଗଲା। ବୋଇଲେ, ଇନେ ମୋର୍ ଘର ଅଛନ୍ ଗୋ, ଯୋଉ ଯିବା ବୋଇନି। ଏଟା ପଲେଇ ଆଇଛୁ ନା। ପଲେଇ ଆଇଛୁ। ପଲେଇ ଆଇଛୁ। ହଏ। ହେ କାହିଁକି ଆସିଲ ରାତି ଲୋ ସଜନୀ, ହେ କାହିଁକି ଆସିଲ ରାତି? ଦେଖ ନ ବୁଆ। ହେ ତମକୁ ଦେଖି କରି ହଏ ହୋ ମକର, ହଏ ହୋ ମକର। ହେ ତମକୁ ଦେଖି କରି ହଏ ହୋ ମକର, ହଏ ହୋ ମକର। ଏ ମାମୁଁ। ନାରଣୀ ଯା। ମର ତ ଦୁଲୁକି ଯାଉଛେ ଛାତି। ଏ ମର ତ ଦୁଲୁକି ଯାଉଛେ ଛାତି, ମକର ଲାଗୁଛେ ନଜର। କିଛି ନାଇଁ, କିଛି ନାଇଁ, ନା, କର। ମର ତ ଦୁଲୁକି ଯାଉଛେ ଛାତି, ମର ତ ଦୁଲୁକି ଯାଉଛେ ଛାତି, ମକର ଲାଗୁଛେ ଡର। ବୋଲେ, ଏଟା ଟିକେ ଲଜ୍ଜା ମା ଗୋ। ମା, ହେ କିତା ସମ୍ଭାଲି ପାରମି କାଁ ଗୋ? ଜହ ନାଇଁ ନା, ଜହ। ହଏ। ଏ କେନେ ଟିକେ ଅଛି ନା? ହାଁ? ହେ କାହିଁକି ଆସିଲ ରାତି ଲୋ ସଜନୀ, କାହିଁକି ଆସିଲ ରାତି? ତମକୁ ଦେଖି କରି ହଏ ହୋ ମକର ଦୁଲୁକି ଯାଉଛେ ଛାତି। ମର ଦୁଲୁକି ଯାଉଛେ ଛାତି। ଦୁଲୁକି ଯାଉଛେ ଛାତି, ମକର ଲାଗୁଛେ ଡର। ମର ଦୁଲୁକି ଯାଉଛେ ଛାତି। ଦୁଲୁକି ଯାଉଛେ ଛାତି, ମକର ଲାଗୁଛେ ଡର। ମା, ତମେ ମତେ ମକର ବଲବ। ମା, ଚିନି ହଉନ ଗୋ। ହାଁ? ଶାଢ଼ୀ କ୍ୟାଁ ଦଉଛୁ? ମାନ୍ୟ ନାଇଁ କର। ହାଁ? ମାନ୍ୟ ନାଇଁ କର। ସେମାନେ କରବେ କି ମୁଇଁ? ସେମାନେ କରବେ, ଠିକ୍ ଅଛି, କଥା ହେଲି। ମୁଇଁ ବାହାରୁ ପଲେଇ ଆଇଲି। ମାମୁଁ, ଆର୍ କେନ୍ତା ହେଇଛେ? କେନ୍ତା ହେଇଛେ ଗୋ? ହେ ଶାଶୁ ନଣନ୍ଦର ଘରରେ ମକର ଲାଗୁଅଛେ ଡର ଡର। କିଛି ନାଇଁ, କିଛି ମକର ଲାଗୁଅଛେ ଡର ଡର। ଆର୍ କିଛି ନି ନ ଗୋ, ହଲଟଲ ବି ନି ହେବା। ନାଇଁ ରେ ମା, ମୋର୍ ଗାଁ ବି ପଡ଼ିଗଲା ନ। ମା, ଦେଖ ତା ଦେଖ। ସତୀଶ ବାବୁ। ହଁ, ଜଣା ପଡୁଛି। ହେ ଶାଶୁ ନଣନ୍ଦର ଘରରେ ମକର ଲାଗୁଅଛେ ଡର ଡର, ମକର ଲାଗୁଅଛେ ଡର ଡର। ମର୍ଦ୍ଦଳ ଭାରି ବଡ଼େ ବିବାଦାରୀ, ମର୍ଦ୍ଦଳ ଭାରି ବଡ଼େ ବିବାଦାରୀ, ସେ ନାଇଁ ବୁଝେ କାରବାର, ସେ ତ ନାଇଁ ବୁଝେ କାରବାର, ମକର ଲାଗୁଛେ ଡର। ସେ ତ ନାଇଁ ବୁଝେ କାରବାର, ସେ ତ ନାଇଁ ବୁଝେ କାରବାର। ବକରା, ମା, ତୁମେ ଆମର ଘରକେ କାହିଁ ଆଇଛ ଯେ, ସତ୍ କଥା କହିବ ନା? ବୁଲି ଆଇଛୁ ନା ଗୋ। ବୁଲି ଆଇଛୁ। ବୁଲି ଆଇଛ? ହଏ। ହେ ନିଶାନ ବାଲା ତମକୁ ଦେଖିକରି କହୁଛନ୍ ଯେ ମତେ। ଆଗୋ, ନିଶାନ ବାଲା ନାଇଁ ତ ଝୁମକା ବାଲା ୟା ଶୁଇ ପଡ଼ିଛେ। ହଏ ଗୋ। ଏ ଶାନ୍ତନୁ, ମା, ତୋତେ ମନେ ଲାଗୁଛେ ରେ ମୋର ବକରକେ ଦେଖିକରି? ଶାନ୍ତନୁ। ଏ! ଖାଲି ଶୁଇବାର କଥା। ତୋରା ଶୁଛେ ନେ। ମା ଗୋ, ଇଟାକେ ଖାଲି ଶୁଇବାରଟା ନ ଦିଶୁଛେ। କାଇଁ ହେଲା? ଏ, ଶୁଣ ତ। କହେନି? ହଁ। ହଁ। କହ। କହିଦେ। କହି ଦେଖ। ବେଜ ବେଜ। ସେ ନା ହବ। ହଁ। ରାଣୀ ହବ କହିଲେ ଭାଇ। ହଏ। ଦେଖିବ ବୋଲେ କାଣ? ହଏ। ଦୁତି କା।